ཡ་ཇུ་ལེ་ཚང་མ་ལ། དེ་ནས་དེ་རིང་ང་ཨི་དྲཱས་ན་ཞུ་ནི་ཡིན་ཡ་ལེ། དེ་ནས་ང་ཏང་ཚང་མ་ཐུགས་རྒྱུས་ཡིན་ནོག། དྲཱས་ལ་ཁེ་ན་ང་ཏང་ནང་པའི་མ་རྟེན་སྙིང་རེ་བརྒྱ་ཕྲག་བདུན་པ་བརྒྱད་པ་ངོ་ནས་ཞུ་བ་ནོག། དེ་ནས་ཆོས་རྒྱལ་ཀ་ནི་ཤ་སྐུ་དུས་ལ་བཞེངས་མཁན་ནི། དེ་ནས་རྒྱལ་བ་བྱམས་པའི་སྐུ་བརྙན་ནང་སུའི་ཁེ་ན་འཕགས་པ་སྤྱན་རས་གཟིགས་སྐུ་བརྙན་ཡིན་ནོག་ཞུ་བ་ནོག། ཨི་གནས་པི་ཀ་དེ་ནས་དེ་རིང་དམིགས་བསལ་ལི་ཆོས་ཟླ་བཞི་པའི་ཚེས་25ཞག་ག་དེ་ནས་འབྲི་གུང་སྐྱོབ་པ་འཇིག་རྟེན་གསུམ་གྱི་མགོན་པོ་སྐུ་མྱ་ངན་ལས་འདས་པའི་ཞག་ཨི་དུས་བཟང་པོའི་ཞག་པོ་ལ་དེ་ནས་ང་ཏང་གར་དགོན་པ་དགེ་སློང་དེ་ནས་བསྟན་འཛིན་འགྱུར་མེད་ནང་དེ་ནས་ཀར་གིལ་བུ་དིསྚ་ཨེ་སོ་སི་ཨེ་ཤན་ནི་པྲེ་སི་ཌེནྚ་ནོ་ནོ་བསམ་འཕེལ་ནང་དེ་ནས་དད་ལྡན་པ་མང་པོས་ཨི་ཀ་ཚོགས་ས་མཛད་དེ་དེ་ནས་ཨི་ཀ་ཁེ་ནང་ཁོང་ངི་མ་ན་ཆོས་ནང་དེ་ཟུག་མཆོད་མེ་ཕུལ་ཅེས་ནང་མཆོད་པ་ཕུལ་ཅེས་ནང་ཚོགས་ཕུལ་ཅེས་ནང་ལོ་ཚོགས་སི་སྒྲིག་རིམ་གྱི་ཨི་ཀ་བོ་ར་མཛད་དེ་འདུག། དེ་ནས་དད་ལྡན་པ་མ་མང་པོ་མ་མང་པོ་ད་མི་ཞུ་མ་ན་བན་ཅིག་སྐྱོད་ད་མཛད་དེ་འདུག། ཀ་ས་ཇུ་ལེ། ཨི་ཀ་ཀར་གིལ་ན་ཞུ་ནང་ད་ཨི་ན་ཁོ་རང་ད་ར་ལ་ཕྱག་ལས་མཛད་མཁན་ཞུ་ནང་ཁོང་ཀ་ན་སྐྱོད་དེ་ནང་མང་པོ་སྐྱོད་འདུག། དེ་ནས་ཨི་ཀ་ཚོགས་ཤ་མ་མཛད་དེ་ཚོགས་ཕུལ་ལ་མཛད་དེ་དག་ས་ཁེ་ནང་འདོན་ཐང་རིམ་བརྒྱུད་མ་རྒྱ་ལ་རྒྱ་སྤ་ནང་མཉམ་པོ་གྲ་སྒྲིག་མཛད་དེ། དེ་ནས་དག་ས་ད་འཁོར་རྫོགས་སོ། དེ་ནས་ ཇུ་ལེ་ཀ་ལེ། ང་གར་ཁོན་ནས་ན་ལེ་ཨར་ཡན་ཝི་ལེཇ་ནས། ཨ་ཆ་ཆ། དེ་ནས་ཆུང་དུས་སི་དེ་ནས་ཡོན་ཏན་པོ་དག་ས་འབྲི་གུང་བྱང་ཆུབ་གླིང་གདན་ས་འབྲི་གུང་བྱང་ཆུབ་གླིང་ཡང་སིལ་སྤེན་ཡ་ལེ། ཀ་ས། དེ་ནས་དྲིན་ཆེན་ང་རང་གི་དེ་ནས་དྲིན་ཆེན་རྩ་བའི་བླ་མ། དེ་ནས་སྐྱབས་མགོན་ཆེ་ཚང་ཡིད་བཞིན་ནོར་བུ་དཀོན་མཆོག་དེ་ནས་ཀུན་བཟང་འཕྲིན་ལས་ལྷུན་གྲུབ་ཁོང་གི་ཞབས་ན་དེ་ནས་དགེ་ཚུལ་ལི་སྡོམ་པ་ཞུས་ཏེ་གང་ལྟར་ད། ལྡེ་ར་ལྡུན་ལ་སློབ་སྦྱོང་ཚུ་མཛད་དེ་དེ་ནས་ཀ་ཡོངས་སེ་ཡུལ་ལ་དེ་ནས་ལོ་13ཙོགས་ཤིག་ཡུལ་ལ་ཞབས་ཏོག་ཞུས་པིན་ལེ། དེ་ན་དེ་ནས་ལོ་གསུམ་བཞི་སྔན་ལ་ང་ཞ་ཀར་གིལ་ལ་མུལ་བེ་ག་ང་ཞའི་ཚོགས་པ་བཅོས་པིན་ལེ། དེ་ན་བསམ་འཕེལ་ཚ་བང་ཞུས་པིན་ཚང་མ་ཡོད་པིན་ང་ཞའི། དེ་ན་དེ་ནས་ཨར་ཡན་ཕྱོགས་ན་ང་ཀར་གིལ་ལི་ཇི་ལེ་ཨ་ཟུག་ཝའིས་པྲེ་སི་ཌེནྚ་ཚོགས་ལ་བོས་ཏེ། དེ་ནས་དེ་དོ་རན། དེ་ནས་དཔེར་ན་ཨི་ཚང་མའི་ཀ་ང་ཏང་དེ་ཡན་བོར་ཤ་དཔེར་ན་ད་ར་སིག་པོ་མེན་པ་དེ་ནས་ང་ཏང་དཀར་མཛེས་བྱམས་པ་པ་ཏི་བྱམས་པ་ག་རེ་ཨ་ཟུག་སངས་རྒྱས་སི་གནས་ཚང་མའི་ཀ་ཝོ་ལན་ཊི་ཡར་དེ་ནས་ང་རང་བིངས་སེ་ཙ་པིག་ཅིག་འཇོན་ན་མ་འཇོན་ན་ལ་ཞིག་བཅོས་པིན་ཀ་ལེ། མ་རྒྱལ་དེ་ནས་ཨི་ཀ་དུས་ཆེན་ཚོགས་ཤ་ཚོགས། དེ་ནང་ནས་ཡང་དེ་ནས་ད་ལོ་དམིགས་བསལ་ལི་ཀེ་ལེན་ཌར་ཅིག་ལོ་ཐོ་ཕིངས་པིན་ལེ། དེ་ནས་ལོ་ཐོ་ཁེ་དེ་ན། སྐྱབས་མགོན་ཆེ་ཚང་རིན་པོ་ཆེ་ཁོ་རའི་ཕྱག་བཟང་པོ་ན་ཨི་ནོ་གུ་རེཊ་མཛད་དེ་རིན་པོ་ཆེ་མ་ན་ཐུགས་མཉེས་པོ་གནང་། དེ་ནས་དྲིན་ཆེན་རྩ་བའི་བླ་མ་ཐུགས་མཉེས་པོ་གནང་སོང་དང་དེ་ནས་རང་བཞིན་ཁོ་བྱིན་རླབས་ང་ཏང་འཇུག་ཐུབ་ཅ་ནོག་ག་ཟེར་ལེ། དེ་ཡང་སྐྱོད་དེ་ནས་ག་ལེ་ད་དྷ་ར་སི་ཟེར་ས་ལ་ངས་ཞུས་བཏང་ན་དེ་ནས་དྷ་ར་སི་ཉེ་རང་རྒྱུས་ཟེར་ནོག་ལེ། དྷ་ར་སི་པོ་ཨིའུ་ཁེར་དེ་ན་ཨར་ཀི་ཡོ་ལོ་ཇི་ཀལ་ཨོཕ་ཨིན་ཌི་ཡའི་ནང་ལོགས་ཆ་རུག་ལེ། དེ་ནས་དེ་ཞག་ང་དགུན་ལ་ལྡི་ལི་སོང་མིན་སུན་དར་པོལ་སབ་ཁེར་དེ་ན་ཨར་ཀི་ཡོ་ལོ་ཇི་ཀལ་ཨོཕ་སར་ཝེ་ཨོཕ་ཨིན་ཌི་ཡའི་ཌི་རེག་ཊར་བཞུགས་སོང་ནོག། དེ་ནས་ཁོང་གུན་ནི་ཨི་ཀ་ཐོག་སྤུས་པིན་མོལ་ལེ་ནོག་ལེ། ཨོ་ལེ། སུན་དར་པོལ་སབ་དག་ས་ང་ཏང་ཁོང་ལེ་པ་བཞུགས་སོང་ནོག། ཁོང་གུན་ནི་བརྩོན་འགྲུས་བཅོས་སེ་ཨིའུ་ཚན་ནི་ཚན་ཨི་ཀ་ཁེར་དེ་ན་མ་ཙ་པིག་ཨ་ཟུག་པྲོ་ཊེག་ཤན་ཙོགས་ཤིག་ཁོང་གུན་ནི་མཛད་པིན་མོལ་ལེ་ཡ་ལེ། ཡ་དེ་ནས་དོ་མེན་པ་བ་ཀི་ང་ཏང་CCTV་ཨིན་འགྲོ། CCTV་ན་དཔེར་ན་100%ཙོགས་ཤིག་ང་རང་ཨེ་ཕར་བཅོས་པིན་ལེ་ཞུ་ཡིན་འདུག་སེ། ད་ཊུ་རི་ཛིམ་མ་བཞུགས་དེ་ཚང་མ་བཞུགས་སེ་དེ་རིང་འདི་ཀ་དེ་ནས་CCTV་ཡང་ཡོད་ལེ། ཨ་པ་དེ་ཡང་ཁྱོང་ཅན་དཀར་རྩེ་ཡང་ཁྱོང་ཅན་ག་ལེ། ཨོ་ལེ་ཨོ་ལེ། སོང་པ་སང་དེ་ཚང་མའི་ཀ་2020ན་ཕར་ལ་ཝོ་ལན་ཊི་ཡར་ཡིན་ན་སུ་སོང་ཟེར་ཁན་མེད་ཅི་ཕི་ཡ་ཆེ་ཟེར་ཁན་མེད། ང་རང་མ་ན་ཐ་དེ་རང་ཐ་དུ་སུ་ལ་དུའང་མི་ཅིག་ལ་ཞིག་བཅོས་འདུག་ཟེར་ནས། དེ་ནས་དཀོན་མཆོག་ཐུགས་རྗེ་བཀའ་དྲིན་ལ་ཨིའུ་ད་དུས་ཆེན་གཉིས་པ་ཨི་ཀ་ཚོགས་སེན། དེ་ནས་དེ་རིང་དེ་ནས་ཞག་ཁྱད་པར་ཅན། ང་ཏང་ལོར་འཇིག་རྟེན་གསུམ་མགོན་སྐྱོབ་པ་འཇིག་རྟེན་མགོན་པོའི་དེ་ནས་དགོངས་པ་རྫོགས་སེ་ད་དེ་རིང་ཨི་ཀ་དུས་ཆེན་རྩི་ཡ་ད་དོ། དེ་ནས་དེ་བ་སང་བསོད་བདེ་བསོད་ནམས་མ་ཅང་ང་ཚོར་ར་མི་རག་ལེ། མ་ན་སེམས་པ་སྐྱིད་པོ་རག། སྐྱོབ་པ་འཇིག་རྟེན་མགོན་པོའི་དུས་མཆོད་པོ་དེ་རིང་ང་དྷ་ར་ལ་འདི་ཙོགས་སི་ཇ་གའི་ཀ་འཕགས་པ་སྤྱན་རས་གཟིགས་ཀྱི་ཇ་གའི་ཀ་ཨི་ཀ་རྩི་ཐུབ་ཅེས་པོ་ཉེ་ཞ་གུན་ཚང་མ་ཨི་ཀ་སྐྱོད་ཉན་ཅེས་པོ་མ་ན་བསོད་བདེ་ཙོགས་ཤིག་རག་ག་ཟེར། ཐུགས་རྗེ་ཆེ། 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 མ་བསོད་ནམས་ཆེ་རྗེས་སུ་ཡི་རང་། ཇུ་ལེ་ཀ་ལེ། དེ་ནས་ཉེ་རང་ཁེ་ནང་བདེན་པའི་དེ་ནས་མ་ན་གན་བསྣམས་སེ་ཉེ་རང་གཅིག་པོའི་མ་ན་ཐུགས་མ་སུན་ན་ལོ་མ་ན་མང་པོ་ན་ཕར་ལ་ཁེ་ནང་དེ་ནས་ང་ཏང་འདི་རྟེན་སྙིང་ནང་འདི་ཚང་མ་ཁེ་ནང་མཇལ་ལི་ནི་ཀ་དར་མཛད་དེ་ནི་ཨི་གུན་ལ་ཁེ་ནང་ཅི་ཉན་ཀ་ནི་ཞབས་ཏོག་ཞུ་ནི་ང་ཏང་ཨི་ཡོ་ཁེ་ནང་ང་ཏང་ཆར་ཆུ་ཡ་ང་ཏང་དུས་ཡ་ང་ཏང་འདི་ཚོ་ཚང་མ་ན་ཁེ་ནང་སྲུང་ཅེས་སྐྱོབ་ཅེས་སི་ཡང་ཕྱག་ལས་མཛད་དེ་ནི་མཉམ་པོ་མཉམ་པོ་རྟེན་སྔན་མའི་རྟེན་སྙིང་ཡིན་མཁན་པོ་བཞག་སེ། དེ་ནས་ཨི་གུན་ལ་ཕྱག་མཆོད་མེ་ཕུལ་ཅེས་སོགས་གོ། དེ་ནས་ང་ཏང་ཨི་ཀ་ཚོགས་བསོད་ནམས་བསགས་ཅེས། དེ་རིང་གུན་ཚོགས་མ་མང་པོ་ཕུལ་ལ་མཛད་དེ་ཐེ་འདུག། ཧ་ལ། དེ་རིང་སྐྱོབ་པ་འཇིག་རྟེན་གསུམ་གྱི་མགོན་པོའི་དགོངས་རྫོགས་སུ་བཞག་ག། དེ་ནས་ཀ་ལེ་དེ་ནས་ཞུ་ཅེས་ཡང་ཚིག་དེ་རིང་ད་ངེད་ཀྱི་ཡུ་ཊུབ་བི་ཟ་རི་ཡ་ ང་ཏང་མཛའ་བོ་16 ང་ཏང་ལ་དྭགས་མཛའ་བོ་16 འདུག 16 ཕྲེན་ཟེར་མཁན་ཁོང་ངི་ཕྱོགས་ན་སྦྱིན་བདག་མཛད་དེ་ལེ། ཁོང་ངི་དེ་ནི་31,000 31,000 ཅིག་ཁོང་ངི་ང་ཨ་ཟུག་རོགས་ལ་ཕུལ་ཏེ། དེ་བོ་དེ་ནི་ཀེ་ལེན་ཌར་རང་ཆུ་ཅས། དེ་ནི་མ་འོངས་པའང་ལ་འགྲུལ་ཅས། དེ་ནི་ཚོགས་ནང་འདོན་ཐང་ན་ཅི་ཚང་མ་མཛའ་བོ་16 ངའི་སྙིང་ཐག་པ་ན་ཐུགས་རྗེ་ཆེ་ཞུ་བ་ལེ། ད་ར་ན་མཛའ་བོ་16 ང་ཏང་ལེ་ཡ་བཞུགས་སོ། ཁོང་ཨི་ཀ་ན་ཚོགས་པེ་ཀིང་ཞུ་སེ་ཁྱེར་ལེ་ལེ། ཚང་མ་ཐུགས་རྗེ་ཆེ་ཞུ་བ་ལེ། དེ་ནི་ན་ནིང་ཁྱེར་ཏེ་ན་ན་ནིང་ང་ཏང་མར་ཅན་ཨེ་སོ་སི་ཨེ་ཤན་ལེ་ནང་ཁོང་སང་20000 རོགས་མཛད། ང་ཏང་དཀར་རྩེ་བྱམས་པ། དེ་ནི་སྦྱིན་བདག་ལྷན་རྒྱས་ཚང་མ་ལ་སྙིང་ཐག་པ་ན་ང་ཐུགས་རྗེ་ཆེ་ཞུ་བ་ལེ། བསོད་ནམས་ཆེ། ཀ་ས་མ་རྒྱལ་ལ་ཞུ། ད་འདི་ཀ་ཁེ་ན་ང་ཏང་ད་ར་སོགས་སི་ཇ་གའི་ཀ་ཁེ་ན་དེ་ནི་མ་འདྲ་ཆགས་པོ་མཛད་དེ་འདུག། ཨི་ཀ་ཁེ་ན་མཆོད་པ་བཤམས་མ་མཛད་དེ་འདུག། དེ་ནི་ང་ཏང་ཨི་ཀ་ཁེ་ན་ཅི་ཞུ་བ་ནོག། ད་ང་ཏང་མེ་ཏོག་དེ་ཚོ་མ་མེ་དྲི་ཆབ་ཞལ་ཟས་ཅི་ཚང་མ་འདི་ཀ་བཤམས་མ་མཛད་དེ་འདུག། སྐྱོབ་པ་འཇིག་རྟེན་གསུམ་གྱི་མགོན་པོའི་ཁེ་ན་ཨི་ཀ་དེ་ནི་ང་ཏང་ཨ་ཟུག་ཐང་ཀང་བཞུགས་འདུག་ཡ་ལེ། དེ་ནི་མ་རྒྱ་ཆེན་མོའི་ངང་ན་ཁེ་ན་འདི་ཀ་ཡོད། དེ་ནི་ང་ཏང་མཆོད་མེ་མ་རྒྱས་པ་བཤམས་མ་མཛད་དེ་འདུག། སྐྱོད་པ། འོ་ཙོགས་ཤིག་འདུག་ཡ། ད་འདི་ཀ་ཁེ་ན་ཁོང་ཕྱག་ལས་མཛད་མཁན་ཀུན། ཁོང་ཁེ་ན་ནོ་ནོ་ཀ་ན་ཤོད་ད་མཛད་དེ་ཡིན་ན། ཧོ་ཀ་ན་ཤོད་ད་མཛད་ཡིན་ན། ཨ་ཅོ་ལེ་ནོ་ནོ་ལེ། མུལ་བེ་ན་ཤོད་ཡིན་ན་ནོ་མོ་ཅོ་ཅོ། ས་པི་ན་བཞུགས་སེ་ན་ཉེ་རང་ཅོ་ཅོ་ལེ། ལོ་ཐར་བུ་ན་ཤོད་ཡིན་ན་ཨི་ནོ་མོ་ལེ། མུལ་བེ་ན་ཤོད་ཡིན་ན། ཉེ་རང་ཀ་ན་ཤོད་ནོ་ནོ། ང་མུལ་བེ་ན་ཡིན། མུལ་བེ་ན་ཡིན་ན། ཨ་ཅོ་ཅོ་ཆུང་ངུན་པོ། ཟངས་དཀར་ན་ཡིན་ན། འོ་འདི་ཀ་ཅི་ད་དེ་ནི་སི་ལེ་ད། འོ་ལེ་འོ་ལེ་ད། དེ་ད་འདི་ཀ་ཁེ་ན་ང་ཏང་ཀར་གིལ་ཨེལ་བི་ཨེ་ཁེ་ན་པྲེ་སི་ཌེན་བསམ་འཕེལ་ས་ཧེབ་བང་སྐྱོད་དེ་བཞུགས་འདུག་ཡ་ལེ། བསམ་འཕེལ་ས་ཧེབ་བང་ཁེ་ན་ཨི་ཀ་ཕེབས་སེ་འདུག། དེ་ནས་དེ་རིང་ཨི་ཆོས་ཚོགས་པོ་ཨི་ཀ་ཁེ་ན་མ་རྟེན་འབྲེལ་ཁེ་ན་མ་རྗེས་སུ་ཡི་རང་ཤ་འདུག། ཆོས་ཚོགས་གཉིས་པ་ཡིན་མོ་ལེ་ནག། དེ་ཡ་སང་སང་ལ་དགེ་སློང་ཡང་འདི་ཀ་ཅི་གཏོང་ཞིག་སྐུ་རིམ་ཞིག་ཅིག་མཛད་མཁན་ནི་ཐི་ར། དེ་རིང་ཨི་ཀ་སྐྱོབ་པ་འཇིག་རྟེན་གསུམ་གྱི་མགོན་པོའི་དགོངས་རྫོགས་སི་ཞག་པོ་ཁེ་ན་འདི་ཀ་བཤམས་སེ་མ་རྒྱས་པ་ན་མཉམ་པོ་ཁེ་ན་དེ་ནས་མཆོད་ཡོན་ཞབས་བསིལ་མེ་ཏོག་བདུག་སྤོས་མར་མེ་དྲི་ཆབ་ཞལ་ཟས་མང་པོ་ཚོགས་བསོད་ནམས་བསགས་ཅེས་སི་ཕི་ཡ་ཚོགས་མང་པོ་ཕུལ་ལ་མཛད། མཆོད་མེ་ནང་དེ་ཚང་མ་རྒྱ་ཆེན་མོ་འདུག། ད་ར་སོགས་སུ་སྣ་སེ་ཀ་ཡི་པ་ཏ་ཕིང་པེ་ཀ། དེ་ནས་ཉེ་རང་ཨི་ཀ་ཕེབས་ཤག་པོ་ལ་བཀྲ་ཤིས་བདེ་ལེགས། ཀ་ས་ཐུགས་རྗེ་ཆེ། བར་བར་འདི་ཀ་ཕེབས་ཤག་སྐྱོད་འདུག་ག། བར་བར་ལ་ཕེབས་སེ་ད་ག་ཟུག་ཞིག་གི། ང་ཅག་ཅབ་དུས་སྐབས་ལྡེ་མིག་གི་སླེབས་པ་ནས་པོ་ཡོང་རྒྱ་ལེ། ཨོ་ལེ། ད་པེ་ད་དིང་ད་རྒན་ལེ་ཟི་ཟུག་ཨོར་ག་ནའི་ཛ་ཏེ་ཨི་ཀ་ཡོང་ཟིས་པ་སང་མ་ངེ་རྒན་ལེ་ཐུགས་རྗེ་ཆེ་ཞུ་ཡོད། རྒན་ལེ་ཟི་གོ་རྒྱ་སྣམ་སྟེ་ང་ཏང་ཨི་ཀ་ཨི་ཙོགས་སྣ་ཅིན་ཅན་ཐག་རིང་ལ་ང་ཏང་ཡོད་ཁ་ནི་སྣ་སུ་ནི་ཀ་ཨི་ཙོགས་སྣ་ཚོགས་བསོད་ནམས་བསགས་ཅེས་སི་ང་ཏང་སྐབས་སལ་ཅེས་པ་རྒན་ལེ་ཐུགས་རྗེ་ཆེ་ཞུ་ཡོད། གཞན་ད་ང་ཀར་གིལ་ནང་ཚོགས་སི་དབུ་སྐྱོང་ཡིན་ཅེས་པི་ཅེས་ཏེ་ང་ཏང་སྣ་ཙམ་ཞིག་ཡོད་དེ་ཀ་ང་ཞེ་དུས་དུས་སི་ཀ་ང་ཏང་དུས་བཟང་རིགས་དུས་ན་སླེབས་ཏེ་ལེ། མ་ཚད་པའི་ང་ཏང་དང་པོའི་15 བཞི་པའི་15 སུན་ཀར་གིལ་དགོན་པ་ཚོགས་སི་ཅེས་སོགས། དེ་ཚོ་ལ་ང་ཏང་ག་ཟུག་ལོ་རྒྱུས་ཀྱི་ནང་ཅི་དུས་ཆེན་འདི་གོ་དེ་ག་ཟུག་ཞིག་སྔན་ལ་ཅི་ཀ་དེ་ཚོ་མ་སྲིད་དེ། ཡ་ཡ་ཡ། ག་ས་ད་ཉེ་རང་ཁེ་ན་ཙ་པིག་གི་ང་ཚོར་ཆ་ལ་ཁེ་ན་དེ་ནས་རྒྱལ་རབས་ནང་དེ་ཚང་མའི་ནང་ཙ་པིག་གི་ད་ཁེ་ལ་འདའ་སི་ཡོད་ཞུ་སེ། དེའུ་ཁེ་ན་སྐུ་མ་སྔན་མ་ཙམ་ཞིག་ཡིན་ནོག་ཤད་ཆ་འདུག་དེ་ཀ་དེའུ་ཙ་པིག་བརྟག་དཔྱད་མཛད་པིན་ན་མ་མཛད་པིན། ང་ཏང་ཡང་མཁས་པ་ནི་ཟེར་ཆེད་ལ་ཏག་རི་བན་8 སེན་ཅུ་རི་ཡིན་ཅེས་འདུག་ཡིན་ཟེར་འདུག་ཡ་ལེ། ང་ཏང་བཟོ་ལ་ལྟ་ན་ཨི་གན་དྷར་ཨར་ཊ་ཡིན་ཅེས་འདུག་ལེ། ཨོ་ལེ་ཨོ་ལེ། ང་ཏང་གན་དྷར་ཨར་ཊ་པོ་རྒྱལ་པོ་ཀ་ནིཤ་ཀའི་དུས་ལ་མང་ཆེ་སྤེལ་མཁན་ཡིན་ཟེར་བ་ལེ། ཡོད། སྤེ་ཤ་ལི་འདི་དྷ་ར་ཅམ་པ་ང་ཏང་དཀར་རྩེ་ཅམ་པ་ས་བོད་ཅམ་པ་ཨི་ཀར་གིལ་ལི་ཕྱོགས་བཞིའི་ཅམ་པ་རེ་རེ་བཞུགས་ཟེར་ལེ། ཨོ་ལེ། དེ་ནང་ན་ང་ཏང་མུལ་བིག་ཅམ་པ་ང་ཏང་ནང་པའི་ལ་ཅིན་ཅན་ན་ནང་པའི་ཡུལ་ལ་ཅེས་པའི་སེམས་མ་བདེ་མོ་ནས་འབུད་ནོག། ཡོད། དེ་ནས་དེ་ཀ་ན་རྒྱ་ལ་རིགས་ད་ཆེན་མོ་ང་ཏང་དཀར་རྩེ་ཅམ་པ་དང་། དེ་ཚང་མ་བཟོ་ཅིག་ཅིག་ན་ཀ་ནིཤ་ཀའི་ཊའིམ་ཀ་སི་ཊུ་ཌེན་ཊ་མ་མང་པོ་ཀ་རུ་ང་ཏང་གནས་ཐོབ་ན་དེ་ཀ་བཞེངས་ཕུད་བཏང་མཁན་ཙོགས་འདུག། ཨོ་ལེ་ཨོ་ལེ་ཨོ་ལེ། དེ་ནས་དེ་ཀ་ན་ཙམ་ཞིག་ང་ཏང་སི་ཊུ་ཌེན་ཊ་བཞེངས་དེ་ནས་དེ་ག་ཟུག་ཞིག་ཕོ་ཊོ་བོ་ཊོ་ཁུར་ཏེ་ཨ་རུ་རྒྱལ་པོ་སྤོན་སར་མཛད་ཅེས་སི་དེ་ཙོགས་སི་སྔན་ལ་བར་ཅིག་ན་ཀྲོལ་ཅིག་ཆ་མཁན་ཙོགས་ལེ། ཨོ་ལེ་ཨོ་ལེ། དེ་ཟེར་ཅེས་ལ་1st century to་7th century དཀྱིལ་བི་ནང་དེ་ཙོགས་མང་པོ་དར་མཁན་ནོག། སྤེ་ཤ་ལི་ཀར་གིལ་ན་ང་ཏང་སྐར་རྡོ་བར་རྡོ་སའིཌ་ལ་དེ་ཙོགས་མང་པོ། ཨོ་ལེ་ཨོ་ལེ། ག་ས་ག། ལེ་ཀིན་དེ་ཙ་ནང་པ་ད་1st century to་7th century ནང་སླེབས་མཁན་ནོག། ལེ་ཀིན་དར་མ་ཐུབ་མཁན་ནོག། ཅེས་པ་ང་ཏང་ཀོ་མུ་ནི་ཀེ་ཤན་པོ་ལེང་གུ་ཨེཇ་པྲོབ་ལེམ་སོང་པ་སང་རྒྱ་སྤེག་ཅུ་སེ་དར་མ་ཐུབ་མཁན་ནོག་ལེ། ཨོ་ལེ། ཙམ་ཞིག་ང་ཏང་ཨི་རྡོ་ཙོགས་སི་ཕོ་ནེ་ཏེན་ང་ཏང་ང་ཏི་མ་ན་ཧིས་ཊི་རི་ནང་ཨི་པ་ཐར་མིལ་ཀ་པ་ཐར་ཙོགས་ཤིག་འདུག་ཡ་ལེ། ཅེས་པ་ན་ཀ་ཀ་ན་ང་ཏང་ནང་པ་གོ་མ་ན་1st སེན་ཅུ་རི་ན་བཏང་སེ་7th སེན་ཅུ་རི་11th སེན་ཅུ་རི་ཚུགས་པ་ལེ། དེ་ནས་11th སེན་ཅུ་རི་ཚུགས་ན་ང་ཏི་ནས་སློབ་ཕྲུག་མང་པོ་རྒྱལ་པོ་ནི་བཀའ་དྲིན་ལ་ང་ཏང་ཆོས་རྒྱལ་ལུ་ནི་བཀའ་དྲིན་ལ་ང་ཏང་ནང་པ་རྒྱལ་ལ་ཅོས་སེ་དར་མཁན་ནོག་ལེ། ཨོ་ན་ན། སྤེ་ཤ་ལི་ཨི་བོ་ཁེ་ན་དག་ས་ང་ཏང་ཨི་ཀ་རྡོའི་པར་ཊ་པར་ཊ་འདུག་ག་ལེ། ཨོ་ལེ། ང་ཏང་ཨི་བོ་ཁེ་ན་ སྔན་ལ་ཨི་ཀ་མཁར་གཉིས་འདུག་གུ་ཟེར་ཨི་ཀ་ར་གྲོག་གྲོག་གཉིས་འདུག་བ་ལེ། ཨ་ཆ་ལེ། ཨི་ཀ་གྲོག་གྲོག་ཅིག་ཆེན་མོ་ཅིག་ཅིག་ཨང་པོ་ཆུང་ཅིག་ཅིག་དཀྱིལ་པེ་ན་དྲ་རི་ཝར་ཆེན་པོ། ག་ན་གི་ནོ་ནོ་ཁེན་ག་རེ། ཨི་རྡ་ཆེན་མོ་ཅིག་འདུག་ལེ་ཁོ་ལོང་། ཅི་ཨི་བྲག་པོ་ཧ་ལ། བྲག་ཆེན་མོ་ཅིག་ཨི་བྲག་པོ་ཧ་ལ། ཨང་པོ་ལ་ཡང་བྲག་ཅིག་ཅིག་འདུག་ལེ། ཕར་ཁ་ལ་ཨ་ཆ་དེ་བར་པེ་ན་སང་སྤོ་ད་ལེ། ཨི་བར་པེ་ན་སང་སྤོ་ཅིག་ཀྱག་ལེ། ཨི་བྲག་ནང་ཨི་བྲག་ཨི་བར་ལ་ཧ་ལ། དེ་ནས་སྔན་ལ་ཞུ་ཅེས་ལ་ཨི་ཚུགས་པ་ང་རང་ལ་དྭགས་སི་རྒྱལ་པོའི་དབང་ཡོད་ཀྱག་ལེ། ཨ་ཆ་ལེ། ལ་དྭགས་སི་རྒྱལ་པོ་མཁར་གཉིས་བཞེངས་པིན་ཞུ། ཨོ་ལེ། མཁར་ཅིག་ཅིག་ཨི་ལ་རྒྱལ་མོ་མཁར་ཨང་པོ་ལ་བི་རུ་མཁར་ཟེར་ག་ལེ། ཨོ་ལེ། ཨང་སི་བི་རུ་མཁར་བི་ཀ་སྐར་རྡོ་སའིད་ན་ང་དང་ཝ་ཟིར་པོ་མེག་ཁོ་ན་མ་ཁྱོང་ཀྱག། ཨོ་ལེ། ཁོང་ཨང་པོ་ཀྱག་ལ་དྭགས་ལ་ཁྱོང་ཀ་ནི་རྒྱལ་མོ་དེ་ཨང་པོ་འདུག་ཀྱག་ལེ། ཨོ་ལེ་ཨོ་ལེ་ཨོ་ལེ། ཨི་གཉིས་ཀ་ཐུག་ཅེས་ལ་དེ་ནས་ང་དང་ཐག་པ་བཏང་ཀ་ནི་ང་དང་ཟམ་པ་ཡོད་པིན་ཟེར། ཨོ་ལེ་ཨོ་ལེ་ཨོ་ལེ། ལེ་དེ་ཀ་ན་ལིང་ཡོད་ཀྱག་ཟེར། དེ་ནས་ང་ཞི་སྤེ་ཤལ་ལི་བག་སྟོན་ཚུ་ན་ཝ་ཁ་མུལ་བེག་སར་ལ་ལྷུ་རིག་བཏང་ཅན་ལེ། ཨོ་ལེ། དལ་སྟོང་བི་རུ་སྟོང་ལམ་གོས་ཀ་བིང་མ་ན་ངི་སྤེ་སྐྱེས་པེ་ཕ་ཡུལ་པོ། ཏོག་ཡོག་ན་ཐོ་ཡོང་ཅན་ན་ཟེར། ན་བི་རུ་ཁ་རེ་ན་དེ་རྒྱལ་མོ་ཁ་རེ་ན་ཨ་སྟག་རི་ཅིག་སོང་ཟེར་དེ་ལྷུ་དང་། ཨ་ཆ་དེ་རི་ཀ་ཧ་ལ་དལ་སྟོང་བི་རུ་སྟོང་ཡོག་ཀ་དུ་ནོ་ཨ་ལེ། ཨོ་ཨིན་ནོ། ཨ་ལེ། བི་རུ་སྟོང་ད་ཨི་སྟོང་པོ་བཞག་སྟེ་ཟེར་མེད་ན་ལེ་ཨི་ད་ཙོག་ལ་ཨི་སྟོང་དུ་ལེ། ཨོ་ལེ། ནེ་ཨ་མཁར་པོ་ཨིན་པ་སང་བི་རུ་སྟོང་ལེ་གོས་ཀ་བིང་མ་ན། བི་རུ་སྟོང་དུ་སྟོང་དུ་ལེ་ཨི་ཀ་མ་ཨོ་ན་ཙོག་སི་སྟོང་ཟེར། ཨོ་ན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 ། ཐིག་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 ཐིག། སྟག་པེ་ཀ་བིང་མ་ན་ཨ་སྟག་རི་ཀ་བིང་མ་ན་ཨ་ན་སྐར་རྡོ་ཐོང་ཟེར་ལེ། ཡ་ཡ་ཡ། དེ་ཁོ་དེ་ལུ་པིན་ཀ་དེ་ནེ་དེ་རུ་ང་དང་ཝ་ཟི་རི་བག་སྟོན་ཅིག་རྒྱས་པེ་ཅ་དེ་དེ་ནེ་མ་ན་ཁ་ཆུ་ལི་ཁ་དཀར་པོ་མ་རི་སྦྲང་རྒྱས་ཀུན་བཞེངས། རྩེའུ་མ་རི་རྫིང་བུ་ཀུན་ཁྱེར་ཏེ། རྒྱས་པ་ཅིག་སྐོར་ལ་ཁོ་ཤད་ད་མི་རོ་ལེ། ཨོ་ན་ན་ལེ། འོ་དེ་འོ་ཨི་ཀ་ན་ཨིན་ཅེས་འདུག་ལེ། དེ་ཚུགས་པ་ང་དང་རྒྱལ་པོའི་མཁར་ཀྱག། དེ་ནེ་སྟིང་ན་ང་དང་ཀ་ཤི་མི་རི་ཌོག་རའི་དབང་ལེབས་ན་དེ་ནེ་དེ་ཀ་ཡང་རྒྱལ་པོ་གཉིས་བའི་གཉིས་འདུག་ཀྱག་ལེ། ཨོ་ལེ། དེ་ནེ་ཧ་རི་སིང་ན་ང་དང་རན་བིར་སིང་ཟེར་ཁན་པོ། ཨོ་ལེ་ཨོ་ལེ། ཨི་པཱརޓ་པོ་རན་བིར་སིང་ཨི་པཱརޓ་ཨིན་ཀྱག་ལེ། དེ་ཡང་ཨ་སང་པོ་ཨ་ཆོག་པོ་ལ་མཁར་ཅིག་ཅིག་དེ་ཡོངས་པོ་ལ་མཁར་ཅིག་ཅིག། ཡ་ལེ། ད་སང་ང་དང་དྲས་པོ་ལིས་སི་ཊེ་ཤན་ཨི་ཁན་པོ་རན་བིར་པོ་རི་མཁར་རི་ཇེ་ཀ་བཏང་སོང་། ཨོ་ལེ་ཨོ་ལེ་ཨོ་ལེ། ལེ་ཀིན་སོ་དེ་མེད་པོ་དེ་འདུག་གི་ང་དང་མི་མང་ཚང་མ་དེ་ནེ་ནབས་སི་ནང་སོང་སེ་རྡོ་ཙམ་ཞིག་ཡོད་ཁན་གང་མ་ཅག་ཅིག་ཐོངས་ཏེ་རང་རང་ཀོན་སི་ཊྲག་ཤན་ཡང་ཡུས་ཅོས་པ་སང་དེ་ནེ་ཨི་ན་ང་དང་མ་དག་ས་སྟན་རྒྱུ་ཅང་མ་ལུས་སམ། ཅང་མ་ལུས་སམ། དེ་ནེ་སྤེ་ཤལ་ལི་ང་དང་ཨི་ཀ་ན་མངོན་འདུག་ལེ། དག་ས་ང་དང་ཨི་ཀ་ཨིན་ལ་མ་བདེ་མོ་ཅོས་སེ་བརྟག་དཔྱད་ཅོ་ན། ཨོ་ལེ། ཨིན་པི་ལར་སུ་འདུག་པ་ལེ། ཨི་རྡོའི་ཕྱོགས་བཞི་ཀ་ན་ང་དང་ཀོས་ཏེ་ང་དང་གཅིག་ན་གཅིག་ཨིབས་མཐོང་འདུག་ག་ལེ། ཨོ་ན་ཨོ་ན་ཨོ་ན། དེ་ཀ་ན་དེ་མངོན་འདུག་གི་དེ་རྒྱལ་མོ་མཁར་རི་འདུ་ཁང་པོ་ཁྱེར་ན་པད་ན་བྲག་ག་བཞེངས་ཁན་ཅིག་མོ་དྲག་པོ་ཡོད་ཁན་པོ། ཨོ་ལེ། ཨི་སེ་བི་ཀ་མ་རྒྱལ་པོའི་མཁར་པོ་མ་དྲག་པོ་བཞེངས་སེ་ཁན་པོ་མ་ན་པད་ལ་དྭགས་ལ་མེད་ཁན་ནི་མཁས་པ་ནང་དྲག་པོ་བཞུགས་ཡོད་ཁན་ནི་ང་དང་ཨི་ཀ་མངོན་འདུག་ག་ལེ། རྒྱལ་ས། ནེ་ཨི་བོ་ད་ང་དང་སོ་དེ་ཅན་པོ་དེ་སོང་གི་མང་ཉུང་ཅིག་ང་དང་ཨི་ཀ་ལུས་ཏེ་འདུག། དེ་ནེ་ཨི་ནང་ནང་སྤེ་ཤལ་ལི་ང་དང་དག་ས་ ཅིག་ཅིག་པོ་མ་ན་ཨིན་ཊེག་འདུག་ག་ལེ། ཨི་བོ་ང་དང་མུལ་བེག་བྱམས་པའི་བཟོ་ཙོགས་བཟོ་ཅིག་ཅིག་འདུག་ག་ལེ། ང་དང་མུལ་བེག་བྱམས་པའང་མི་མཁས་པ་མང་པོ་སྤྱན་རས་གཟིགས་བཞུགས་སེ་ཨིན་ཟེར་ཆ་ནེ། ཨོ་ལེ་ཨོ་ལེ། ཨིན་ནང་མ་ན་ཐིག་ཅོས་སེ་བརྟག་དཔྱད་ཟེར་ན་མ་ན་རྒྱལ་བ་བྱམས་པ་ཐག་ཆོད་འདུག། ངས་ཐུགས་རྗེ་ཆེ་རྒན་བསྟན་འཛིན་འགྱུར་མེད་ལེ། དེ་ནེ་ང་དང་ཀར་གིལ་ LBA པྲེ་སི་ཌེནྚ་ནོ་ནོ་བསམ་འཕེལ་ལེ། ངེད་ཅག་ཨི་ཀ་ཁེ་ན་བདེན་པའི་དེ་རིང་ཨི་ཀ་ཁེ་ན་དྲས་ལ་ཨི་ཀ་ཕེབས་སེ་ཨི་དྲས་སི་བྱམས་པའི་སྐུ་མདུན་ལ། དེ་ནེ་མ་ཁམས་དགེ་བ་དགེ་སྦྱོར་ཕུན་སུམ་ཚོགས་པ་མཛད་དེ། དེ་ནེ་ང་ཅག་ཚང་མ་ཨི་ཀ་མ་སྐལ་བ་བཟང་པོ་སོང་མཇལ་ཆ་སི་སྐབས་ཐོབ། ད་ཨི་བོ་ཁེ་ན་དག་ས་ང་ཨི་བོ་ཁེ་ན་སང་ལམ་བོ་ཧ་ལེ། ཨི་བོ་ལམ་ཨི་ཁེ་ན་ཡང་ང་དང་ལེ་ངོ་ན་སྐྱོད་ན་ཡ་ཤོག་པོ་ཁུ་རི་ཀ་ཅབ་བཞུགས་སོང་ལོག་པ་དག་ས་ཨི་ལམ་བོ་ད་མེད་ད་ད་ལྟག་པོ་ན་ལམ་བོ་མཛད་པ་ལམ་ལེ་ངོ་ན་སྐྱོད་ད་ན་ཡོན་ཆོག་སྤི་ཀ་སྐྱོད་ནོག་ཧ་ལ། ཡོད་པ་ད་སྣས་པོ་མ་ཏག་ཏག་འདུག་འདི་ཀ་འོང་ལེ། ཁྲ་ཆ་སི་གུན་ཇའི་ཤིག་མ་མང་པོ་མི་འདུག་ཨི་ཀ། མི་མ་ན་མང་པོ་འཛོམས་སལ་ན་དེ་རེ་ཨི་ཀ་བདེན་པའི་འདི་ཀ་ཆུ་ཆ་སང་མི་འདུག་མ་ད། ཡོད་པ་དག་ས་ངེད་ཅག་ན་ཁེ་ནང་དེ་ནེ་ཨི་དྲས་སི་ཁེ་ན་རམ་བིར་པུ་རི་ཀོན་སི་ལར་ཞུས་སེ་ཁྱོང་ཐིག་སོང་། ཁོང་ཁེ་ནང་འདི་ཀ་སྐྱོད། དེ་ཁོང་ལ་ཞལ་ལྟ་རྒྱལ་ལ་སལ་ཐིག་སོང་པ། ཁོང་དེ་ནེ་ངེད་ཅག་ར་ཞུ་བར་ཡང་ཕུལ་ཐིག་སོང་། ཨི་ཀ་སྣ་ས་མི་འདུག་མི་མ་ན་སྐྱབས་བཅོལ་པ་སྐྱབས་བཅོལ་པ་ཟེར་ཁྱོད་ལ་ང་དང་འདི་ད། དད་ལྡན་པ་མི་མང་སྐྱོད་ན་ཕིའུ་ཅར་ཨིན་ན་མི་མང་པོ་འཛོམས་ན་དེ་ནེ་འདི་ཀ་འདུག་སེ་སྣ་མི་འདུག། འདི་ཀ་ཙ་པིག་ཕལ་ཆ་ཟ་ཆ་དང་དེ་ངོ་ཞིག་ཡ་འདི་ཀ་མེན་པ་ཡང་དེ་ངོ་ཞིག་ཡ་ང་དང་ཉེ་འཁོར་ཞིག་ཡ་སྣ་རྒྱ་ལེགས་ལག་མེད་ཟུག་ཞིག་སལ་ཡ་དེ་མེན་ན་འདི་ནེ་ཀ་གུན་ཇ་ཡོད་ན་སལ་ཟེར་ཞུ་བ་ཕུལ་ཐིག་སོང་པ། ཁོང་ག་ཟུག་ཞིག་གི་དོ་ལ་སྣང་བ་སལ་ལ་མཛད། ཀ་ས་ག་ལ་དེ་ནེ་དག་ས་ཀོན་སི་ལར་ས་པ་དེ་ང་ལ་ཉི་མ་10་15་ང་ལ་ཀར་གིལ་ལ་ཆ་ལེ་ཡ་ལེ། ཨོ་ལེ། ནམ་བར་ཕུལ་ངེ་ཁྱོངས་སོང་། དེ་ཁོང་ང་ཚེག་ཅིག་ཕོན་བཏང་སོང་། དེ་ཁོང་གསོལ་ཇ་རིག་ཕུལ་སོང་། དེ་ང་ཚེ་དེ་ག་ཚེག་སྤེ་ར་བཏང་སོང་ཡ་ལེ། ཡ་ལེ། དེ་ཁོང་མ་པོ་ཟི་ཊིབ་མ་བདེ་མོ་ཞལ་ལྟ་མོལ་ཏེ་ཀོན་སི་ལར་ས་བི་ང་དང་ཁོང་ཨི་ཟུག་མོལ་ལ་འདྲག་ལེ། ཨི་ཇ་ག་ཚང་མ་ད་ཕལ་ཆེར་བཏང་ཅེས་དཀགས་པོ་ཙོགས་ཡིན་མོལ་ལ་འདྲ། ཡང་དུ་མིན་ན་ཡང་ཇ་ག་ཞིག་ག་ཕལ་ཆེར་ཅེ་ཡོད་ན་ང་དང་སྟིང་ན་བསྟན་མོལ་ལ་འདྲ་ཡ། ཨོ་ལེ་ཨོ་ལེ། དེ་རིང་ཡང་ཁོང་ཞུས་སུ་ཡོང་སེ་བསམ་འཕེལ་ཚབ་ལ་ང་ཚེ་ཚང་མས་དེ་ན་འོ་ཨ་ཟུག་ཞུ་བ་ཡིན་མིན་ལེ་གི། ཡང་ཉན་ན་ཡང་ཇ་ག་ཅིག་ཇ་ཟ་ནི་ག་ང་དང་མཇལ་ཁན་མང་པོ་ཡོང་ཙ་ནོག། ཨི་ཚང་མའི་ཀ་ཆུ་ཆ་སང་ཁག་པོ་ས་ར་ཡ་ལེ། དེ་མེན་པ་དེ་ནི་ངེས་པ་ད་དོན་ནོ་ག་ལེ། ང་ཏང་གཅིག་ན་གཅིག་གྱེན་དུ་ལ་འགྲུལ་ལེན་འདུག་ན་ང་ཏང་གཅིག་ཆོས་ལུགས་མཐུན་འབྲེལ། ང་ཏང་མུ་སུལ་མཱན་བོད་འཛམ་བུ་གླིང་ཡོད་མཁན་མཐུན་འབྲེལ་ལུས་ས་ནོག་ཧ་ལེ། ཀོ་མུ་ནལ་ཧར་མོ་ནི་མ་བདེ་མོ་ལུས་ས་ནོག། ང་ཏང་ཡུ་ནི་ཊི་ལུས་ས་ནོག། གཅིག་ན་གཅིག་མཐུན་འབྲེལ་རྒྱལ་ལ་ལུས་ས་ནོག། དག་ས་ཟ་པ་དཀོན་མཆོག་བཀའ་དྲིན་ལ་ཀར་གིལ་ལ་ཅང་མེད་མ་ན་ཅང་ང་ཟུག་ནང་འཁྲུག་གི་ཟུག་མེད་པ་ཚང་མ་ཅོ་ནོ་སོ་ལ་འདུག་ས་ནོག་ཡ་ལེ། དེ་ནང་ཀྱང་ཨི་ཚང་མ་མ་ན་ང་ཏང་མི་རབས་ནས་མི་རབས་སི་ལུས་ཅ་སི་ཅ་ལག་སི་ནོག་པ་ཡ་ལེ། ངེས་པ་ཁྱེར་ཏེ་ན་ད་ར་ཁོ་རང་ང་མ་ན་ཧྲན་ཏེ་ཕན་ཐོགས་སེ་ཚ་བ་ནོག་པ་ཡ་ལེ། མ་འོངས་ཡོང་ས་སྟེ་ཅེ་མེ་ན་ཀ་མ་ཤ་ལི་ང་ཏང་མ་ན་ཅི་ཟིག་ཡིན་ན་ཁོ་རང་ཨིན་ཀམ་ཙོགས་ཟེར་ནའང་ཊུ་རིསཊ་པོ་མ་ན་ཡིན་ན་ཕི་ལ་ཡ་ཆ་ན་ཁོ་རང་ཀུན་ལ་མ་ན་ཨིན་ཀམ་ཡོང་ཆ་ནོག། ག་རིབ་གོར་པའང་ཕན་ཆ་ནོག་ཀ་ས། དཔེར་ན་དེ་རིང་ཙོགས་སི་སྟོང་བཞི་ལྔ་ང་ཅག་ཚོགས་ཤིག་ཡོད་ཅག་ཁར་ཅི་ཅོ་ཅུག་ཀྱག་པོ་ར་ད་རས་པ་སོང་སོང་ནོག་ལེ། དེ་ནས་སོང་ད་རས་ལ་ཅོ་ཅུག་སོང་། ད་རས་སུ་སོང་གང་ཡང་ཀ་ན་ང་ཅག་ཉོ་ཅུག་སོང་ནོག་ཡ་ལེ། སོང་པ་སང་ང་རི་བསམ་པ་དེ་ན་ནི་ཡ་ལེ་མ་ན་དྲང་པོ་མ་ཡིས་པའི་ནི་ཡད་པང་ཡི་ཁྲུ་སག་ཐུ་ནི་འདུག་ཅག་ང་ཏང་ཨ་ཅོ་ནོ་ཟེར་རེ་འདུག་ཅག་དེ་སྐྱིད་པོ་དགའ་མོ་མཉམ་པོ་འདུག་ཅག་ཀ་ས་དེ་ན་ཡོད་ནི་ཡང་མང་པོ་ཞུ་ཅག་ཀ་ས། དག་ས་ཀའུན་སི་ལར་ས་བང་མ་པོ་ཟི་ཊིབ་བཞུགས་འདུག་ཕ་ལ། ཁོང་དེ་ལ་སྣང་བ་རྒྱལ་ལ་ཅོས་སེ་སལ། དེ་ནས་ང་ཏང་ངེ་ཅང་སྐྱོད་ང་ཡང་ཆེན་ང་ཏང་ LG ཚགས་པ་སྐྱོད་དགོས་ན་ང་ཏང་འཆར་གཞི་ཅོས་སེ་ང་ཏང་ཁུ་རེ་སྐྱོད་ནི་ཞུ་སེ་ཞུ་ནག་པ་བསམ་འཕེལ་ས་བའི་སང་། དེ་ནས་ཁོང་སྟེ་ན་ང་ཅག་ན་ག་སོང་ཡ་ལེ། དེ་ཙམ་ཞིག་གི་ཧིས་ཊི་རི་ཡོད་དེ་ང་ཅག་ཀོ་ལེག་ཅོས་ཏེ། དེ་ནས་མགྱོགས་པ་ཡོང་ཅེས་ཟེར་ནས་དུས་ལ་ང་ཅག་པི་ལན་ཅིག་རྒྱས་པ་མཛད་དེ་དེ་ནས་ང་ཏང་པྲོ་ཇེཀ་ཅིག་ཅོས་ཏེ་ང་ཅག་ཁུར་ཏེ་ཚང་མ་འཛོམས་ཏེ། ད་ར་སི་ཀོན་སིལ་ནང་ང་ཅག་ཚང་མ་འཛོམས་ཏེ་པྲོ་ཇེཀ་པོ་ང་ཏང་ཀར་གིལ་ཀོན་སིལ་བརྒྱུད་དེ་ང་ཏང་སྟག་ UT ཧེཌ་ཀོ་ཊར་ཚུགས་པ་གལ་ཆེ་སེ་ང་ཅག་ཚུགས་པ་དེ་སོང་ཡ་ལེ། ནི་མགྱོགས་པ་རང་ང་ཅག་ཚང་མ་འཛོམས་ཏེ་དེ་ཀ་ཆག་ལས་མཛད་དེ་དེ་ང་ཅག་ཁུར་ཏེ་ཕྱིན་ཡ་ལེ། ཡ་མ་སོ་ད་རེ་བ་ནང་ཡོང་ཅེས་ཟེར་ནས་དུས་ལ་ང་ཏང་མ་རྒྱས་པ་ན་ཞིག་ང་ཏང་ཨི་ཀ་འཛོམས་ཅེས་རྒྱ་སྒྲུབ་ཅེས་སི། མ་རྒྱལ་ལ་ཞུ། ད་ང་ཁྱེད་ནང་དེ་རིང་གོ་མ་རང་འདི་ཀ་མཇལ་ལེན་ཡ། དགེ་སློང་སྐུ་མདུན་ནི་ཡོང་མོ་ལ་ནག་ཐུགས་རྗེ་ཆེ། ཉེ་རང་ཞལ་ཏ་མོལ་ཅེས་པོ་ལ། ཀ་ས་དེ་ནི་ངས་ཨ་ཟུག་ཅིག་ཀ་ལེན་ཌར་ཅིག་ད་ཉེ་ཞ་ཚང་མ་ཕུལ་ཡིན་ཀ་ས་ཀ་ལེ་ཡུ། ཡ་ཇུ་ཇུ་ཇུ། ཨ་ཆ་ཡུ། ད་ཡུ་ཀ་ས་བསམ་འཕེལ་ལེ་ཉེ་རང་ཨིན་ཡ་ལེ་ཡུ་ཉེ་རང་ཕུལ་ཏིང་མེད་ད་ལེ། ཀ་ས་ཀ་ལེ་ད་ཡུ་ད་རས་དག་ས་ཨ་བའི་ནོག་ད་ཟིག་སང་ལེ་ཡུ་ད་རས་སི་ང་ཏང་ཅམ། སྐུ་འོང་ལེ། ཡུ་ཁྱེར་ཏེ་ན་དེ་ནི་ང་རང་གི་དྲིན་ཅན་རྩ་བའི་བླ་མ་འབྲི་གུང་སྐྱབས་མགོན་ཆེ་ཚང་རིན་པོ་ཆེ་ཁོ་རང་གི་ཕྱག་བཟང་པོ་ན་ལྡེ་ར་ལྡུན་ནི་ང་ཏང་ཀོ་ལེཇ་ལ་ཨུད་གྷ་ཊན་མཛད་དེ་ནི་ཡ་ལེ། ཨོ་ལེ་ཨོ་ལེ་ཨོ་ལེ། དེ་ནི་ལྡི་ལི་ཀི་རན་རི་ཇུ་ས་བའི་སང་ཨུད་གྷ་ཊན་མཛད་དེ་ནི། དེ་ན་ཙོགས་ལ་ཨར་ཀི་ཡོ་ལོ་ཇི་ཀལ་ཨིན་ཌི་ཡའི་ཌི་རེག་ཊར་སབ་ཡང་དཔོན་པོ་ལྷན་རྒྱས་མང་པོས་ཀར་གིལ་ལི་ DC ཡ་དེ་ན་ཙོགས་ལ་ཅིཕ་སེཀ་ཊ་རི་ང་ཏང་ཨེཌ་མི་ནིས་ཊྲེ་ཤན་ UT ལ་དྭགས་དེ་ན་ཙོགས་ལ་ཉེ་རང་ལེ་བི་ཀ་རམ་སབ་ལེ་ཊུ་རི་ཛིམ་མི་ཡ་ཟུག་བཞུགས་སོ་ནོག་ལེ་སེཀ་ཊ་རི། ཁོང་སང་མ་ན་ཐད་པོ་སྔོན་བཅུག་ལེ་ཚང་མ་མ་ན་ཨི་གང་ལྟར་ཨི་ཅོ་ཡི་ཀ་མ་ན་ཁོང་ཚང་མ་ཐད་ཡ་ལེ་བདེན་པ་རང་ཉེ་རང་རྒྱལ་ལ་མཛད་ཙོགས་ཞུ་ཡོད་ནོག་ཡ་ལེ། སོང་པ་སང་དེ་ནི་ཨི་བོ་ང་ཏང་ཅི་ཕི་ཡ་ཅོས་པིན་ཞུ་ན་ག་ལེ་ཅང་མིང་ཕིང་ཙ་ན་ཨི་ཟུག་ཕི་ཡ་མ་ན་མ་ཕིངས་པིན། ང་ཏང་ཡོང་ཙ་ཟེར་ནི་མི་རབས་ན་མི་རབས་དྲན་རྟེན་ནི་ཕི་ཡ་ཡ་ལེ། ང་ཏང་མེ་མོ་རི་ཡལ་ཟེར་ན་ཅི་ཟེར་ན་མི་རུང་གང་ལྟར་ཚང་མའི་སེམས་ན་ང་ཏང་བོར་ཅེས་སི་ཕི་ཡ་ཀེ་ལེན་ཌར་རི་ཚུལ་ལ་ངས་ཨི་ཟུག་ཅོས་པ་ཡ་ལེ། དེ་གང་དེ་ནི་ང་ཏང་གཙོ་ཅོས་སེ་དུས་ཆེན་གསུམ་ཙོགས་ཤིག་ངས་ཨི་ཟུག་ཅོས་པིན་ཀ་ས་ལེ། འདི་ཀ་ཚོགས་ཤ་ཟ་ཨ་འདི་ཀར་གིལ་ལ། ཀ་ས་ད་ཨིན་ན་ཡོད་ཁན་ནི་ན་ཚང་མའི་ཀ་ད་དེ་རིང་ 20 ཇུན་ལ་ཨི་ད་ར་ལ་ང་ཏང་ཚོགས་སོང་ནོག་ཡ་ལེ། ཨོ་ན་ཨོ་ན། དེ་ནི་ཨ་ག་སི་ 4 ལ་ཨ་པ་ཏི་ཡ་ཀ་ལེ། ཨོ་ལེ་ཨོ་ལེ་ཨོ་ལེ་ཨོ་ལེ། ཐིག་ཐིག། དེ་ནི་སེབ་ཊེམ་བར་ 7 ཨ་ཀར་ཙེ་ཡ། ཨོ་ལེ་ཨོ་ལེ། དེ་ནི་གུ་རུ་རིན་པོ་ཆེ་ཞག་བཟང་ཨ་ཟུག་གཉིས་ཨ་ཟུག་ཆ་རུག་ཡ་ལེ། ཨོ་ལེ་ཨོ་ལེ། དེ་ནི་དཔེར་ན་ཨི་ཀུན་ཞུས་ཏ་ན་ཀར་ཙེ་ཅམ་པ་བོ་ཟངས་དཀར་རི་ལ་མ་ཕོག་འདུག་ཡ་ལེ། སང་ཀུན་ནི་ལེཕ་སའིཌ་ལ་སོང་སོང་ནི། ཨོ་ལེ་ཨོ་ལེ། དེ་ནི་ཨི་བེ་མ་ཁུམ་བུ་དེ་ཡང་ཅན་ར་ཟིག་བཞུགས་སིན་ཅ་འདུག་ཀ་ས། བེ་མ་ཁུམ་ཟེར་ཁན་ཅིག་མིན་ན། བེ་མ་ཁུམ་བུ་དེ་ན་ཀར་གིལ་ན་ཀི་ལོ་མི་ཊར་ཙམ་འདུག། ཀར་ཙེ་ལ་མེད་ཀྱི་འདུག། ཨོ་ཀར་ཙེ་པ་སང་དེ་ཡོང་ཀར་ཙེ་ཅམ་པ་ཇ་ལ་ཆ་ཙམ་ལ་མེད་ཀྱི། ཨོ་དེ་ལ་མེད་ཀྱི་འདུག་ཡ་ལེ། ཀིལ་མ་ཙེ་ཟེར་བ་མིང་པོ། ཨོ་ལེ་ཨོ་ལེ་ཨོ་ལེ། དེ་ནི་དེ་ནང་ན་ཀྱང་དེ་ནི་ཨི་ཀ་ང་ཏང་མ་སུ་དེ་ཅན་སྤེ་ར་ངན་ཅིག་ཡ་ཙེག་དར་ཀོལ་ཅིག་གི་ཟུག་རིག་རྣམ་རྟོག་རིག་སོང་སིན་ཅ་འདུག་ཡ་ལེ། ཨོ་ལེ་ཨོ་ལེ། དེ་ནི་དེ་ཚང་མ་དེ་ནི་དག་ས་རྒྱ་གར་གཞུང་ང་དེ་ནི་དེ་ཚང་ངའི་ཨེས་ཊི་མེཊ་ནང་པྲོ་པོ་ཟལ་ང་རང་འཇོན་ཁན་ཅིག་ལག་ང་ཙོགས་སུ་ཅོས་པིན། སྟིང་ན་དེ་ནི་དེ་ཀུ་ལེ་ཀུ་ལེ་ལེ་ཨ་འོང་དེ་འགྲུལ་ལེན་འདུག་པ། དེ་ནི་དཔོན་པོ་ལྷན་རྒྱས་མང་པོ་ཞུས་པིན། མེ་བུབ་ས་བ་ཞུས་པིན། ཅང་ཁོང་ནང་ཐག་ཅིག་མ་ཟ། དེ་སྟིང་ན་དེ་ནི་ང་ཏང་བི་ཀ་རམ་ས་བ་ཞུས་པིན་ལེ། ཁོང་གི་ཐུགས་རྗེ་བཀའ་དྲིན་ལ་བརྟེན་ནས་དེ་ནི་དེ་རིང་ང་ཏང་འབུམ་ 50 ཙོགས་ཤིག་སེང་ཆེན་སོང་སོ་ལེ། སུན་དར་ས་བའི་པོ་ལང་ཐུགས་རྗེ་བཀའ་དྲིན། ང་ཏང་ཌི་རེག་ཊར་མེ་ཌམ་ཁྲིག་ཚེ་ན་ལེ་ན་བཞུགས་འདུག་ལེ། ཁོང་གི་བཀའ་དྲིན་ཡ་ད་ན་ཙོགས་ལ་ཚང་མས་ད་ཐུགས་རྗེ་བཀའ་དྲིན་དེ་རིང་འབུམ་ 50 ཙོགས་ཤིག་སེང་ཆེན་ཆ་བཅུག་སོང་ཡ་ལེ། ཨོ་ལེ་ཨོ་ལེ། དེ་བོ་ཡིན་ན་དེ་དིང་ཆུ་ཚགས་པ་ཁོང་ཨ་ན་སྐྱོད་ཆ་ལྡི་ལི་ན་ཁོ་རང་ཨེ་ཇེན་སི་ཁ་སྤེག་བཞུགས་སོང་རྒྱ་གར་གཞུང་ན་ཁོང་རེ་སབ་མཛད་ཆ་ནས་ལེ། ཐིག་ཐིག། དེ་ནི་ཡིན་ན་ང་ལ་བྱང་ཕུ་དུ་འདུག་པིན་ཉེ་རང་ལེ། ཨོ་ལེ། དེ་ནི་རྒྱལ་བ་ཐམས་ཅད་མཁྱེན་ཅིང་གཟིགས་པ་ཆེན་པོ་ཁོ་རང་དམིགས་བསལ་ལེ་ལེ་ཡ་མཇལ་ལ་སོང་མིན་ལེ། མཇལ་ལ་སོང་ཚེ་ཁོ་རི་ཕྱག་བཟང་པོ་ན་ཡིན་ན་གཟུངས་ཕུལ་ཆ་སེ་ང་ཅག་སྐབས་ཐོབ། བ་ཁ་མུལ་བེག་པ་ཡང་ཨ་ཅོ་ནི་གཉིས་ཡོད་པིན། ཨོ་ལེ། ཁོང་ང་སྐྱོད་དེ་ང་རོགས་མཛད་དེ་ལེ་གང་ལྟར། ཐིག་ཐིག་ཐིག། ཨི་བྱང་པོ་བཀག་སེ་ད་ལོ་མི་རབས་ན་མི་རབས་མ་བཀག་འདུག། དེ་ནི་ང་རང་ 2024 ཏེ་ནེ་དྲུག་པའི་ཚེས་པ་10་བ་ཨི་ཀ་གཞུང་ཕུལ་པིན། རྒྱལ་བ་རིན་པོ་ཆེ་ཁོ་རང་ཨ་ཟུག་ན་ཕྱག་ན་ཨ་ཟུག་ཅོས་སེ་སོང་པ་སང་ག་ལེ་ཨི་མ་སྐྱིད་པོ་ཟེར་ན་ང་ཏང་ བསོད་ནམས་ཆེ། ནང་པའི་ཕི་ཡ་མེན་པ་ཞིག་པའང་ཚང་མའི་ཕི་ཡ་མ་འོངས་པ་ཁོ་རང་ཀུན་ལའང་ཡར་རྒྱས་ཆེ། འོ་ན་འོ་ན་འོ་ན་མ་བསོད་ནམས། ཅམ་པ་ཡ་ལེ་སྔན་ལ་ཨོ་ལེ་བྱང་ཕུ་ཏེ་གཟུང་ཕུ་ལེ་པུ་ར་རྩིས་སོལ་ཏེ་ཡོད་པིན་ཟུག་ལེ། ཧེ། ཀུ་ལེ་ཀུ་ལེ་ཇོ་ལེན་ཇོ་ལེན་ཇོ་ལེན་དེ་རྩིས་ཚང་མ་གོན་གོན་དེ་བྱང་པོའང་གོག་པ་གཟུང་པོའང་མེད་པ་སང་དེ་ནེ་བྱང་པོ་དེ་ཀ་གོ། ཨོ་ལེ་ཨོ་ལེ་ཨོ་ལེ། དེ་ཀ་ང་ཞའི་ཡོད་དེ་མི་རྒད་པོ་མང་པོ་དྲིས་སོང་ན་ཚང་མ་ཁོང་དེ་ན་ཟེར་དུ་ཀི་སྔན་ལ་འདུག་ཟེར་ཁན་པོ། ཨོ་ལེ་ཨོ་ལེ། པད་དང་སྐྱིལ་ཁུ་རི་ཀ་འདུག་ལེ། ཨོ་ལེ་ཨོ་ལེ། དེ་ཡོ་ཨ་ཆ་ཆ་སྤེ་ཤལ་ལི་གཟུང་སི་ཕན་ཟེར་ལེ། སྟིང་ཨོ་ལེ་ཨོ་ལེ། མང་པོ་འུ་ཡ་སྤེལ་ཏེ་ཅག་ཅག་སི་ཀོ་ཤིས་ཅོ་སོང་ཡོད་དེ་མེ་ནོག་ལེ། ཐག་ཆ་དེ་ང་ལ་གཟུང་སྤུལ་ཏེ་དེ་ན་ཀ་ལག་པ་ལག་མུལ་བིག་ཅམ་པ་ཚང་མ་དེ་ནེ་དེ་དུས་སི་ཀ་ནིཤ་ཀའི་ཊེམ་མི་ཀ་སི་ཊུ་ཌེནཊ་མ་མང་པོ་འོང་སེ་ང་ཏང་འོ་དེ་རྒྱལ་པོ་ཀ་ནིཤ་ཀའི་ཀ་ནང་བཞིན་ང་ཏང་བཞེངས་ཆ་ཀ་ནི་འོ་དེ་པར་ཊི་གུན་ཏེ་ཡོད་པ་རེད། འོ་ལེ། རྒྱལ་བ་བྱམས་པ་དེ་ཚེ་མི་ཀ་མ་འོངས་པའི་སངས་རྒྱས་དར་ཅེས་སི་ཕི་ཡ་དེ་ནེ་ཁོང་ཅིག་སྨོན་ལམ་གྱི་གུན་དེ་ཚང་དེ་ཚེ་མི་ཀ་བཞེངས་ཁན་ནི་ཅེས་ལེ། དེ་ནེ་ཨི་པར་ཊི་ལ་ལྟ་ན་ཨི་པར་ཊི་ལྗོངས་ཚང་མ་ང་ཏང་གཅིག་ན་གཅིག་མཇལ་རྒྱུ་འདུག་ལེ། དེ་ནེ་སྤེ་ཤལ་ལི་ཨི་ལ་ལྟ་ན་ཨི་བོ་པི་ལར་རི་པར་ཊི་ཡིན་ཅན་ལེ། ཁ་རི་ནང་ཀུ་ཨི་ཀ་ནང་གཅིག་བཞེངས་སུ་འདུག་ལེ། ཨི་ཀ་ནང་ལྷ་མིག་ཅིག་འདུག་ཨི་ཀ་ནང་འདུག་ཨི་ཀ་ནང་འདུག་ཨི་ཚང་མ་པི་ལར་རི་ཚུར་ལ་ཡོད་ཁན་མངོན་འདུག་ལེ། དེ་ནེ་དེ་ན་ཚོགས་ལ་ཨི་དག་པོ་ཡིན་འདུག་ཡ་ཡིན་འདུག་ཨི་ཡིན་འདུག་ཨི་ཀ་ནང་མེ་ཏོག་པད་མ་ཚུར་ལ་རྡོ་ཅང་མ་བཞེངས་འདུག་དེ་ནེ་ཨི་ཚང་མ་ཕྱོགས་བཞི་ཀ་འདུག་ལེ། ཕྱོགས་གསུམ་ཀ་གཅིག་ན་གཅིག་བཞེངས་སུ་འདུག་དེ་ཚང་མའི་ཀ་ན་དེ་མངོན་འདུག་གི་པུ་ར་པི་ལར་རི་ཧི་སབ་བི་ཀ་མ་ན་བྲག་ཅག་སེ་ཡོད་ཁན་པོ་མངོན་འདུག་ལེ། ཨོ་ལེ་ཨོ་ལེ། དེ་ནེ་སོ་དེ་མེད་པོ་དེ་ནོག་གི་ང་ཏང་མི་ཚང་མའི་ལ་ལི་སི་ཟེར་ཏེ་ཚང་མ་ཅག་སེ་ཁྱེར་ཁན་པོ་དེ་ནེ་ཨི་མང་ཉུང་ཅིག་ང་ཏང་ཡོང་ཅེས་ནི་ཇེ་ནེ་རེ་ཤན་ནི་ཕི་ཡ་སོ་དེ་བསོད་ནམས་བསགས་ཅེས་སི་ཕི་ཡ་ང་ཏང་མང་ཉུང་ཅིག་ཕུལ་འདུག་ལེ། དེ་ནེ་ཡང་དྲ་རས་སྐོར་ལ་མང་ཉུང་ཅིག་ཟེར་ན་དེ་ནེ་ང་ཏང་ཧིན་དུ་ཛམ་ཡང་ཨི་ཀ་པར་མང་པོ་ཡོད་ཀྱག་དེ་ནེ་པཱན་ཌོ་པཱན་ཆ་པཱན་ཌོ་ང་ཏང་14 བན་བཱས་བཏང་ཙ་ན་དེ་ནེ་ཁོང་དྲ་རས་ལ་མང་པོ་བཞུགས་ཅེས་སི་མངོན་འདུག་ལེ། དེ་ནེ་ཨ་ཡུལ་ལི་མིང་ཅིག་ཨ་བིམ་བཱད་ཟེར་ཅན་ལེ། དེ་ནེ་བིམ་ཁྱེར་ན་ང་ཏང་སི་ཊོང་ཀྱག་ཁོའི་བཱད་པོ་བཱད་པོ་ཟེར་ཁུར་ཅེས་སི་བེར་གའོ། ཨོ་ལེ། དེ་ནེ་བྲག་ཁུ་རི་མ་ན་མི་འདར་8་ཟུག་པ་ལྡེ་མ་འདུག་ནང་མི་འདར་8་ལྡེ་མ་འདུག་སེ་ཆེན་མིག་དེ་ནེ་བོར་ཏེ་འདུག་དེ་ལ་བཱད་ཡོད་ནོག་བིམ་མི་བཱད་ཡིན་པ་སང་དེ་ཨེ་རི་ཡ་ཁོ་རང་བིམ་བཱད་ཟེར་ཏེ་ཡུལ་པོ་ཁོ་རང་ཐོགས་ཤ་ན་ལེ། ཨོ་ལེ། དེ་མ་ཚད་པའི་ང་ཏང་ཡུལ་ང་ཏང་མ་ཊི་ཡན་ན་ཙེག་ཞིག་ཡོང་སོང་དྲོ་པ་ཏི་ཀུན་ཟེར་ཏེ་ང་ཏང་ཐུག་ཅེས་ཟེར་ལེ། ཨོ་ལེ། ཁོང་པཱན་ཆ་པཱན་ཌོ་ན་མཉམ་པོ་ན་མ་ཅིག་ཅིག་ཡོད་ཀྱག་པ། ཨོ་ལེ་ཨོ་ལེ། ཆུ་བཞུགས་སེ་ཇ་ག་ལ་དྲོ་པ་ཏི་ཀུན་ཟེར་ཤན། དེ་ནེ་དེ་སྟག་གི་རི་ཀ་དེ་ནེ་ང་ཏང་མན་དིར་ནང་དེ་ཟུག་མ་མང་པོ་མཇལ་རྒྱུ་འདུག་ལེ་ཀིན་སུའང་ལྟ་ཆ་མ་ཡིན་ཁན་ནི་ད་ས་ཚུགས་པ་དེ་ཧིས་ཊི་རི་ནང་མངོན་འདུག་ལེ། ཨོ་ལེ། ཅིག་ཅིག་ཆ་ཉན་མིན་དེ་ནེ་ཁོ་ཅིག་ཅིག་ཤེས་པ་སང་ཁོ་གྲོངས་སོང་མིན་ཟེར་ཁན་པོ་དེ་ཀ་ན་མངོན་འདུག་དེ་ནེ་དེ་ཧེ་ལི་ཀོབ་ཊར་ནང་ཕོ་ཊོ་བོ་ཊོ་ང་ཏང་མང་ཉུང་རིག་མཇལ་ཆ་ཞིག་མིན་དེ་དག་ས་ཚུགས་པ་དེ་ཀ་མ་མ་རེད་པ་དེ། ཐིག་ཐིག། དེ་ནེ་ཧིན་དུ་ཛམ་ཡང་དེ་ནེ་ཧིན་དུ་ཛམ་ཡང་ནང་དེ་ནེ་ང་ཏང་པཱན་ཆ་པཱན་ཌོ་དེ་རུ་ཡོང་ཁན་ནི་དེ་ཙོགས་ཤིག་ང་ཏང་དྲ་རས་ལ་མངོན་ཅེས་དང་མཇལ་ཅེས་འདུག་ཡ་ལེ། ཨོ་ལེ་ཨོ་ལེ་ཨོ་ལེ། ཀ་ས་ཇུ་ལེ་ཇུ།